ສະບາຍດີຍາມເຢັນເດີຈ້າ ສະຫວັດດີພີ່ນ້ອງ ສະຫວັດດີຍາມເຢັນຈ້າພີ່ນ້ອງ. ບາງເວັນນີ້ຫົດຕົ້ນໄມ້ ແບບວ່າເຮົາທ່ຽວນັ່ງທ່ຽວລຸກ ທ່ຽວນັ່ງທ່ຽວລຸກ ແລ້ວເປັນວິ່ງ ເປັນໜ້າມືດ ໃຜເຄີຍເປັນພີ່ນ້ອງ? ມັນອາດຈະເປັນກ່ຽວກັບຄວາມດັນນະ ເພາະວ່າດຽວກົ້ມລຸກກົ້ມນັ່ງ ກົ້ມລຸກກົ້ມນັ່ງ ເຮັດໃຫ້ໜ້າມືດເດ້. ກໍເລີຍນອນກິນຢານອນພັກຜ່ອນ ຫາກະຕື່ນຈ້າ ໄຄແນ່ແລ້ວ ເຊົາແລ້ວ ກະຊິມາ ຈຸລິນຊີມັນເປັນຫຼາຍແລ້ວພີ່ນ້ອງ ຊິພາຫົດຈຸລິນຊີໃສ່ຕົ້ນໄມ້ກ່ອນໃຫ້ມັນເປັນໝາກ ນີ້ຈ້ະ. ມີສອງສີເດ້ ບາງທີຈຸລິນຊີແຕ່ລະບ່ອນມັນຊິມີສີຕ່າງກັນ. ອັນນີ້ສີຂຽວ ສີຂຽວນີ້ກະງາມ ແລ້ວແຕ່ນ້ຳ ມັນກະຊິເປັນສີປະມານນີ້. ເຮົາຈະມາລາດຕົ້ນໄມ້ ຍັງຮ້ອນຢູ່ເນາະ ໃຫ້ມັນອອກໝາກດົກໆ ພີ່ນ້ອງ ດົກໆ ງາມໆ. ມາຫາຕົ້ນໝາກຫຸ່ງ ນີ້ ລາດຕົ້ນໝາກຫຸ່ງກັນຈ້າ. ລາດຕົ້ນໝາກຫຸ່ງໃຫ້ມັນສຸກ ໃຫ້ມັນດົກ. ສ່ວນອັນນີ້ເຮົາກະຊິເອົາໄປຫົດຕົ້ນໝາກມ່ວງ ຕົ້ນນີ້ບໍ່ທັນໄດ້ເປັນເທື່ອພີ່ນ້ອງ. ຕົ້ນໝາກມ່ວງ ຕົ້ນໝາກມີບໍ່ທັນໄດ້ເປັນເທື່ອນີ້. ເຊື່ອບໍ່ ຄັນລາດລົງໄປມັນຊິເປັນດອກ ຖ້າເບິ່ງເດີ ຊິເປັນດອກ. ເປັນດອກ ນີ້ ຫົດລົງໄປເລີຍຈ້າ. ຕົ້ນໝາກມີນີ້ກໍບໍ່ທັນໄດ້ເປັນດອກນະພີ່ນ້ອງ. ກໍເລີ່ມ ມັນຊິເຮັດໃຫ້ດິນມີຈຸລິນຊີ ຕົ້ນໄມ້ກໍຊິງາມ ຊິອອກໝາກ. ເທໄປເລີຍຈ້າ ດຽວຈັ່ງຄ່ອຍມາເກັບຂວດນຳຫຼັງ. ຕົ້ນໝາກນາວນະກະດົກດົກ ຄອຍລົງແຮງ. ຕົ້ນໝາກ ເປັນສີຄ່ຳໆ ສີມືດໆ ແລ້ວພີ່ນ້ອງ. ອັນນີ້ຊິເປັນຕົ້ນມະນາວນະຈ໊ະ ຕົ້ນໝາກນາວ ກຳລັງອອກດອກຫຼາຍ. ໃສ່ໄປເລີຍຈ້າ. ນີ້ສວຍກໍໃຫ້ມັນຮູບໄປ ນີ້ດົກໃຫ້ມັນຮູບໄປ. ສອງຂວດໄປເລີຍ. ມັນຮ້ອນ ມັນແດດເນາະ ຝົນກໍບໍ່ຕົກລົງມາເລີຍເນາະ ແຕ່ຢ່າມາພ້ອມໝາກເຫັບເດ້. ດອກດົກອີ່ຫຼີ ເບິ່ງແລ້ວຊິເຂົ້າໃຈເບິ່ງດອກມັນ ດອກມັນດົກດົກພີ່ນ້ອງ ດອກດົກແຮງກວ່າ. ອັນນີ້ໝາກໄດ້ເກັບກິນຕະຫຼອດເດ້. ຊ່ວງນີ້ບໍ່ຕ້ອງຊື້ໝາກນາວຈ້າ ເພາະວ່ານ້ຳມັນຫຼາຍແຮງ ເຮົາຜ່າແຄ່ໝາກດຽວນີ້ກໍ ນ້ຳມັນຊິຫຼາຍແຮງ ແບບວ່າບໍ່ ມັນເປັນມະນາວໄຮ້ເມັດ ມະນາວໄຮ້ເມັດ. ນີ້ ດອກມັນ ຄວາມວ່າດົກ ຫຼັງຈາກທີ່ລົດຈຸລິນຊີ ໝາກນາວກໍໝາກຄືກັນເດ້ ຈຸລິນຊີຈ້າ ຈ້າ. ດອກນະດົກໆເດ້. ວັນນີ້ເຮົາຈະທຳອະໄລກິນດີ? ຈັກຊິກິນຫຍັງແຕ່ລະມື້ກັບພີ່ນ້ອງເອີຍ ຄິດບໍ່ອອກຮອດແນວຊິກິນ ຄິດບໍ່ອອກຮອດແນວຊິກິນ. ຕະຫຼາດກໍບໍ່ໄດ້ໄປຈ້ະ. ດອກດົກຄັກດົກແນ່. ພີ່ນ້ອງຈ້າ ຊິຝາກບັນຍາກາດໄວ້ສ່ຳນີ້ເດີຈ້າພີ່ນ້ອງ. ຂອບຄຸນທຸກຄົນທີ່ຍັງຕິດຕາມນະຈ້າ. ບັນຍາກາດຍາມແລງ ຊິໃຫ້ເບິ່ງບັນຍາກາດຍາມແລງໆ ທີ່ບ້ານເນາະ ສຽງຈັກກະຈັ່ນ. ຈ້າ. ຝາກບັນຍາກາດໄວ້ສ່ຳນີ້ແຫຼະຈ້າ. ນີ້ພີ່ນ້ອງ ຝາກບັນຍາກາດໄວ້ສ່ຳນີ້ແຫຼະ. ຂອບຄຸນທຸກຄົນທີ່ຍັງຕິດຕາມເດີພີ່ນ້ອງເອີຍ. ຕົ້ນອັນນີ້ກໍກຳລັງຂຽວ ໃສ່ເກົາຫຼີ ຕອນນັ້ນນະກິນເບິດ ແມງກິນເບິດ ມັນຂຽວຂຶ້ນລະ ຂຽວອຸ້ມທຸ່ມເລີຍ. ປ້າ ນີ້ ເຫຼືອແຕ່ນອກຄົວແລ້ວ ບໍ່ທັນໄດ້ແຂວ ຂຽວຄັກ ຕົ້ນນີ້ ຂຽວຄັກ ຄັນມັນຊິຂຽວໃຫຍ່ພໍປານໃດ. ສະບາຍດີຈ້າ. ບັນຍາກາດຍາມແລງໆຈ້າ ໄດ້ຍິນສຽງທຳມະຊາດເດ້ເນາະ ສຽງຈັກກະຈັ່ນ ສຽງແມງອີຈັກກະຈັ່ນ. ແດດມັນແຮງ ນ້ຳເຮົາເປີດລົງກໍເປີດລົງຊຸມື້ໄດ້ ຫາກນ້ຳຫາກບໍ່ຂຶ້ນ ແຮງກະບົກໄປໜ້າ ເພາະວ່າແດດມັນແຮງຄັກຈ້າ. ຕາເວັນກຳລັງຕົກດິນ ສີແດງໆງາມໆ.